ܒܫܠܡܐ ܠܘܟܘܢ، ܐܢܐ ܝܘܢ ܪܒܝܬܐ ܣܘܙܢ، ܡܩܪܝܢ مادة الكيمياء، class ܕܐܝܬܠܢ ܝܠܗ ܚܕ 12 علمي. ܐܕܝܘܡ ܐܬܚ ܚܙܚ ܡܟܡܠܚ ܕܪܣܐ ܕܝܠܗ ܥܒܝܪܐ، ܡܘܕܝ ܝܘܚ ܗܘܐ ܫܪܝܚܐ ܘܗܠ ܐܝܟܐ ܝܘܚ ܗܘܐ ܡܛܝܐ. ܐܝܬ ܗܘܐ ܠܢ ܬܩܠܬܐ ܕܐܝܬܠܢ ܬܘܩܠܝܬܐ، ܬܩܠܬܐ ܕܬܘܩܠܝܬܐ ܕܐܝܬܠܢ ܠܐܟܐ، ܕܐܢܝ ܬܘܩܠܝܬܐ ܕܐܟܣܕܬܐ ܘܓܕܡܬܐ ܓܘ ܫܪܝܐ ܚܡܘܨܝܐ. ܐܡܝܪܢ ܓܘ ܕܐܢܝ ܬܘܩܠܝܬ̈ܐ ܬܩܠܚ ܓܘܗ ܡܢܝܢܐ ܕܢܬܪ̈ܐ، ܩܕܡܝܐ ܝܠܗ ܢܛܪܬܐ ܕܟܬܠܐ، ܘܬܪܝ ܐܝܬܠܢ ܬܩܠܚ ܓܘܗ ܕܝܗ ܫܚܘܢܝܬ̈ܐ. ܐܚܢܝ ܫܚܢ ܗܘܐ ܠܢ ܐܘܐ ܛܘܦܣܐ، ܡܫܘܪܐ ܗܘܐ ܠܢ ܒܝܗ، ܒܣ ܠܐ ܝܘܚ ܗܘܐ ܦܪܝܩܐ ܠܗ. ܗܕܐ ܡܕܐ ܐܕܝܘܡ ܫܩܠܚ ܠܗ ܡܢ ܫܘܪܝܐ ܘܬܡܡܚ ܠܗ. ܐܝܬܠܢ H2S، ܝܬܪ كبريتيد الهيدروجين، فاعل عام، ܚܡܘܨܐ ܕܢܝܬܪܝܬ، ܦܠܛ ܠܗ ܚܡܘܨܐ ܕܟܒܪܝܬܝܟ، ܡܢܗ ܕܝܗ ܝܠܗ ܗܘ ܦܬܪܝܢ ܐܘܟܣܝܕ النيتروجين، ܡܢܗ ܕܝܗ ܝܠܗ ܡܝܐ. ܐܬܝܢ ܚܙܝܢ ܩܕܡܝܐ ܐܝܬܠܢ ܕܥܒܕܚ ܠܗ ܐܝܐ ܬܘܩܠܬܐ، ܐܣܟܝܡܐ ܬܘܩܠܬܐ ܐܝܘܢܝܬܐ، ܓܘܢܝܬܐ. ܐܘܐ ܝܠܗ ܗܘܦܐ ܨܠܐ ܡܐܟ ܕܝܠܗ، ܝܠܗ ܗܘܦܐ ܨܠܐ ܡܐܟ ܕܝܠܗ. ܐܘܐ ܝܠܗ ܫܪܝܐ ܡܝܝܐ، ܗܝܕܪܘܓܝܢ ܝܠܗ ܐܝܘܢ ܕܗܝܕܪܘܓܝܢ ܡܨܠܝܢ ܠܐܟܐ، ܠܐ ܕܥܒܕܢ ܐܝܘܢ ܕܗܝܕܪܘܢܝܘܡ. ܓܘ ܕܐܢܐ ܦܘܥܠܐ ܠܐ ܥܒܕܢ ܐܝܘܢ ܕܗܝܕܪܘܢܝܘܡ، ܥܒܕܢ ܐܝܘܢ ܕܗܝܕܪܘܓܝܢ. ܟܡܐ ܐܝܬܠܢ؟ ܚܕ ܨܠܐ ܚܕ. NO3 ܨܠܐ NO3 ܟܠܗ ܝܠܗ ܓܠܘܙܐ ܚܕ. H2S ܬܪܝ ܡܢ H ܨܠܐ ܐܝܘܢ ܕܗܝܕܪܘܓܝܢ، ܝܬܪ SO4 ܟܠܗ ܓܠܘܙܐ ܬܪܝ، ܝܬܪ NO2 ܝܠܗ ܗܘܦܐ، ܝܬܪ H2O ܝܠܗ ܠܐܟܐ ܫܟܠܐ. ܐܢܐ ܝܠܗ ܠܐܟܐ ܩܡ ܥܒܕܚ ܠܗ، ܩܡ ܥܒܕܚ ܠܗ ܐܠܢܝ ܠܐܟܐ ܐܝܘܢܝܬܐ. ܒܬܪ ܐܝܘܢܝܬܐ ܕܥܒܕܚ ܠܗ ܐܠܢܝ، ܐܬܝܢ ܚܙܝܢ ܡܘܕܝ ܕܥܒܕܚ، ܡܦܠܛܚ ܡܢܝܢܐ ܕܐܟܣܕܬܐ ܟܠ ܐܣܛܘܟܣܐ. ܡܢܝܢܐ ܕܐܟܣܕܬܐ ܕܟܠ ܐܣܛܘܟܣܐ. ܗܝܕܪܘܓܝܢ ܝܠܗ ܣܝܘܡܐ ܚܕ، S ܝܠܗ ܓܠܘܙܐ ܬܪܝ ܠܐܟܐ، ܗܝܕܪܘܓܝܢ ܚܕ ܒܚܕ ܓܗܐ ܝܠܗ ܣܝܘܡܐ ܚܕ، N ܝܠܗ ܣܝܘܡܐ ܚܡܫܐ، O ܝܠܗ ܓܠܘܙܐ ܬܪܝ، ܟܠܗ ܝܠܗ ܓܠܘܙܐ ܚܕ، H ܝܠܗ ܣܝܘܡܐ ܚܕ، S ܝܠܗ ܣܝܘܡܐ ܐܫܬܐ، O ܝܠܗ ܓܠܘܙܐ ܬܪܝ، N ܝܠܗ ܣܝܘܡܐ ܐܝܬܠܢ ܠܐܟܐ ܐܪܒܥܐ، ܣܝܘܡܐ ܐܪܒܥܐ، ܝܠܗ ܣܝܘܡܐ ܐܪܒܥܐ، O ܝܠܗ ܓܠܘܙܐ ܬܪܝ، H ܝܠܗ ܣܝܘܡܐ ܚܕ، O ܝܠܗ ܓܠܘܙܐ ܬܪܝ. ܗܠ ܠܐܟܐ ܦܘܠܛ ܠܢ ܟܠ ܚܕ ܡܢܝܢܐ ܕܐܟܣܕܬܐ. ܒܬܪ ܕܐܟܐ ܐܬܝܢ ܚܙܝܢ، ܐܢ ܒܪܝܐ ܝܠܗ ܫܘܚܠܦܐ، ܐܢ ܟܬܒܬܢ ܒܩܠܡܐ ܣܡܘܩܐ ܕܦܪܫܚ ܠܗ. S ܡܢ ܓܠܘܙܐ ܬܪܝ ܦܝܫ ܠܗ ܣܝܘܡܐ ܐܫܬܐ، ܐܝܐ ܚܕ. S ܐܘܐ ܚܕ. ܘN ܡܢ ܣܝܘܡܐ ܚܡܫܐ ܦܝܫ ܠܗ ܣܝܘܡܐ ܐܪܒܥܐ. ܐܝܕܢ ܠܐܟܐ ܐܝܬܠܢ ܐܢܐ ܬܪܝ ܐܣܛܘܟܣ̈ܐ، ܚܕ ܡܢܝܗܝ ܒܪܐ ܝܠܗ عملية ܕܐܟܣܕܬܐ ܘܚܕ ܡܢܗ ܐܚܪܢܐ ܒܪܐ ܝܠܗ عملية ܕܓܕܡܬܐ. ܐܬܝܢ ܚܙܝܢ ܚܕ ܚܕ ܫܩܠܢ ܠܓܢܗ، ܥܒܕܢ ܬܩܠܢ ܠܦܘܬ ܡܢܝܢܐ ܕܢܬܪ̈ܐ ܘܠܦܘܬ ܡܢܝܢܐ ܕܡܘܕܝ ܐܝܬܠܢ ܠܐܟܐ ܐܠܟܬܪܘܢ̈ܐ. ܐܬܝܢ ܚܙܝܢ H2S، ܦܘܥܠܐ ܕܐܟܣܕܬܐ ܐܢ ܝܠܗ ܐܘܐ H2S. ܡܘܕܝ ܒܪܐ ܐܝܬܠܢ ܠܐܟܐ؟ ܝܠܗ ܓܠܘܙܐ ܟܡܐ؟ S ܓܠܘܙܐ ܬܪܝ. ܡܘܕܝ ܒܪܐ ܝܠܗ ܕܝܗ ܡܫܚܠܦ؟ ܡܫܚܠܦ ܠܝ ܠܐܟܐ ܠ SO4 ܟܠܗ ܓܠܘܙܐ ܬܪܝ. ܟܡܐ ܦܝܫ ܠܗ؟ ܣܝܘܡܐ ܐܫܬܐ. ܕܝܢ ܦܝܫ ܠܗ ܐܠܗ ܣܝܘܡܐ ܐܫܬܐ. ܗܕܝܐ ܐܬܝܢ ܬܩܠܢ ܩܕܡܝܐ ܡܢܝܢܐ ܕܢܬܪ̈ܐ. ܐܢܝ ܬܩܠܢ ܐܘܐ ܕܝܠܗ ܒܪܝܐ ܐܠܗ ܐܟܣܕܬܐ ܘܓܕܡܬܐ. ܟܡܐ ܝܠܗ؟ ܚܕ، ܦܠܛ ܠܝ ܚܕ. ܬܪܝ، ܐܢܝ ܝܠܗ O، ܟܡܐ ܝܠܗ؟ ܐܪܒܥܐ. ܐܝܕܢ ܠܐܟܐ ܟܠ ܒܨܪܬܐ ܓܘ O ܡܙܝܕܢ ܚܕ ܕܩܬܐ ܕܡܝܐ. ܟܡܐ ܒܨܪܝܬܐ ܐܝܬܠܢ ܠܐܟܐ؟ ܐܪܒܥܐ. ܐܝܕܢ ܠܐܟܐ ܡܙܝܕܢ ܐܪܒܥܐ ܕܩܬܬ̈ܐ ܕܡܝܐ. ܬܩܠ ܠܗ ܐܘܟܣܝܓܝܢ. ܐܬܝܢ ܚܙܝܢ ܐܢܝ ܬܩܠܢ ܒܬܪ ܕܐܝܓܗ، ܬܩܠܢ ܐܢܐ ܗܝܕܪܘܓܝܢ. ܟܡܐ ܦܝܫ ܠܗ؟ ܬܪܝ ܒܘܬ ܐܪܒܥܐ ܬܡܢܝܐ، ܘܬܪܝ 10. ܐܝܟܐ ܐܝܬܠܢ ܒܨܘܪܐ؟ ܠܕܗܘ ܓܒܐ ܐܚܪܢܐ. ܐܝܕܢ ܠܐܟܐ ܐܝܬܠܢ 10 ܗܝܕܪܘܓܝܢ. ܬܐ ܡܘܕܝ ܡܙܝܘܕܢ ܐܢܐ؟ ܐܢܐ ܫܪܝܐ ܡܝܝܐ ܝܠܗ، ܫܪܝܐ ܡܝܝܐ ܚܡܘܨܝܐ، ܝܥܢܝ ܐܝܬܠܝ ܐܝܘܢ ܕܗܝܕܪܘܓܝܢ، ܐܝܬܠܝ ܕܩܬܬ̈ܐ ܕܡܝܐ. ܣܢܝܐ ܝܠܗ ܬܩܠܬܐ ܕܝܗ ܓܘ ܕܐܢܐ ܬܘܩܠܝܬ̈ܐ. ܕܝܢ ܗܠ ܕܝܗ ܕܪܣܬ ܝܠܗ ܬܘܩܠܬܐ، ܐܠܐ ܐܢܝ ܬܩܠ ܠܗ. ܐܝ ܕܝܢ ܩܕܡܝܐ ܡܘ ܬܩܠ ܠܢܝ؟ ܒܣ ܡܢܝܢܐ ܕܢܬܪ̈ܐ، ܥܒܕ ܠܢܝ ܢܛܪܬܐ ܓܘ ܟܬܠܐ. ܗܕܐ ܡܕܐ ܐܣܚ ܬܩܠܚ ܡܘܕܝ ܐܝܬܠܢ ܠܐܟܐ؟ ܬܩܠܚ ܫܚܘܢܝܬ̈ܐ. ܐܝܬܠܢ ܚܕ ܐܘܪܚܐ ܓܘ ܟܬܒܐ ܘܐܡܪ ܠܢܝ، ܐܒܢ ܬܗܘܐ ܚܕ ܨܘܒܐ ܓܪܓ ܫܘܐ ܡܢܝܢܐ ܕܟܬܠܐ ܬܪܘܐ ܨܘܒܐ ܓܪܓ ܗܘܐ ܠܢܝ ܫܘܝܐ، ܐܢ ܠܐ ܗܘܐ ܫܘܝܐ ܐܢܐ ܡܕܪܣܢ ܕܐܠܟܬܪܘܢ̈ܐ. ܐܟܐ ܟܟܠ ܡܪܟܒܐ ܟܡܐ ܐܝܬܠܢ ܫܚܘܢܝܬ̈ܐ، ܐܘܐ ܝܠܗ ܬܩܘܠܐ، ܐܝ ܝܠܗ ܡܢܝܢܐ ܕܐܟܣܕܬܐ ܕܐܘܐ، ܒܣ ܐܘܐ ܝܠܗ ܗܘܦܐ، ܟܠܗ ܝܠܗ ܬܩܘܠܐ، ܐܘܐ ܝܠܗ ܬܩܘܠܐ. ܝܥܢܝ ܟܡܐ ܐܝܬܠܝ ܫܚܘܢܝܬ̈ܐ؟ ܨܝܦܪ ܒܐܘܐ ܓܒܐ. ܐܬܝܢ ܚܙܝܢ ܒܐܘܐ ܓܒܐ. ܐܝܬܠܝ ܬܪܝܢ ܓܠܘܙܐ ܘܐܝܘܢܝ، ܘܐܝܬܠܝ 10 ܣܝܘܡ̈ܐ، ܟܡܐ ܦܝܫܝ؟ 10، 8 ܡܦܚܠܬܐ ܣܝܘܡ̈ܐ. ܐܝܕܢ ܐܢܐ ܬܪܘܝ ܓܪܓ ܥܒܕܢ 0، ܐܘ 0 ܓܗ ܟܡܐ ܗܘܐ ܦܐܫ 0، ܟܡܐ ܦܐܫ 0؟ ܡܙܝܕܢ ܐܠܗ 8 ܐܠܟܬܪܘܢ̈ܐ ܒܐܘܐ ܓܒܐ. ܡܙܝܕܢ 8 ܐܠܟܬܪܘܢ̈ܐ ܠܕܐܘܐ ܓܒܐ. ܝܥܢܝ ܐܢܐ ܐܡܝܪܬܘܢ ܠܗ ܐܘܪܚܐ ܪܒܐ ܦܫܝܛܬܐ ܝܗܘܐ، ܣܢܝܐ ܝܗܘܐ. ܝܗܘܐ إنه ܐܢܐ ܡܢܝܢܐ ܕܐܟܣܕܬܐ ܕܝܠܗ ܒܪܝܐ ܐܠܗ ܕܝܗ ܫܘܚܠܦܐ. ܕܝܠܗ ܒܪܝܐ ܐܠܗ ܫܘܚܠܦܐ. ܐܢ ܚܙܝܢ ܐܢܐ ܫܘܚܠܦܐ ܕܐܝܬܠܝ ܒܪܐ ܠܗ ܐܠܗ ܕܝܗ، إنه ܡܫܘܚܠܦ ܠܗ ܓܘ ܡܚܝܘܝܢܘܬܐ ܕܝܗ، ܝܥܢܝ ܓܘ إشارة ܕܝܗ، ܡܢ ܓܠܘܙܐ ܦܝܫܠܗ ܣܝܘܡܐ، ܪܩܡܐ ܡܙܝܕܐ ܠܚܕܕܐ. ܝܥܢܝ ܕܥܒܕܢ 2 ܝܬܝܪ 6 ܦܝܫܝ ܠܝ 8 ܐܠܟܬܪܘܢ. ܬܗܘܐ ܠܝ ܐܢܐ إشارات ܕܝܗ ܬܪܘܝ ܡܫܚܠܦܐ. ܪܩܝܡܐ ܡܙܝܕܢ 2 ܘ6 ܟܡܐ ܦܝܫܐ ܠܝ؟ 8 ܐܠܟܬܪܘܢ. ܐܘܐ ܐܟܣܕܬܐ ܝܠܗ، ܐܝܓܗ ܗܘܐ ܠܗ ܝܥܢܝ ܠܐܘܐ ܓܒܐ. ܕܝܠܢ ܐܘܐ ܝܠܗ ܦܘܥܠܐ ܕܐܟܣܕܬܐ. ܡܬܢ ܠܚܕ ܓܒܐ ܕܐܬܝܢ ܒܬܪ ܕܗܝܓܗ ܫܩܠܢ ܬܗܘܐ. ܐܬܝܢ ܚܙܝܢ ܗܘ ܦܘܥܠܐ ܐܚܪܢܐ ܕܐܝܬܠܝ ܐܝܢܝ ܝܠܗ؟ ܦܘܥܠܐ ܕܓܕܡܬܐ. ܦܘܥܠܐ ܕܐܝܬܠܝ ܐܢܐ ܠܐܟܐ ܕܓܕܡܬܐ. ܦܘܥܠܐ ܕܓܕܡܬܐ. ܐܬܝܢ ܚܙܝܢ ܦܘܥܠܐ ܕܓܕܡܬܐ ܐܝܢܝ ܝܗܘܐ؟ NO3 ܟܠܗ ܓܠܘܙܐ ܚܕ. ܟܡܐ ܝܗܘܐ؟ ܚܡܫܐ. ܟܡܐ ܦܝܫܐ ܠܗ ܝܥܢܝ ܠܐܟܐ؟ NO2. ܟܡܐ ܦܝܫܠܗ ܗܘܐ؟ ܣܝܘܡܐ ܐܪܒܥܐ. ܐܬܝܢ ܚܕ ܒܐܚܪܢܐ ܕܥܒܕܢ ܐܢܐ ܦܣܥܝܬ̈ܐ ܕܢܘܬܢܐ ܓܘ ܕܐܘܐ، ܕܥܒܕܢ ܓܘ ܕܐܘܐ ܐܚܪܢܐ. ܡܘܕܝ ܝܠܗ ܩܕܡܝܐ؟ ܡܢܝܢܐ ܕܢܬܪܐ ܕܗܘ ܕܝܠܗ ܒܪܝܐ ܐܠܗ ܐܟܣܕܬܐ ܘܓܕܡܬܐ. N ܟܡܐ ܝܠܗ ܠܐܟܐ؟ ܚܕ. ܟܡܐ ܝܠܗ ܦܪܝܩܐ؟ ܚܕ. ܦܪܩ ܠܝ ܡܢ ܕܐܘܐ ܬܩܠܗ ܢܬܪܐ ܕN. ܐܬܝܢ ܚܙܝܢ O ܟܡܐ ܝܠܗ ܠܐܟܐ؟ ܬܠܬܐ. ܟܡܐ ܝܠܗ ܦܠܝܛܐ؟ ܬܪܝ. ܐܝܕܢ ܟܡܐ ܕܩܬܐ ܕܡܝܐ ܡܙܝܕܢ؟ ܚܕ ܡܢ ܕܩܬܐ ܕܡܝܐ، ܕܦܝܫ ܬܠܬܐ ܐܘܟܣܝܓܢ ܕܐܘܐ ܓܒܐ، ܬܠܬܐ ܠܕܐܘܐ ܓܒܐ. ܐܬܝܢ ܚܙܝܢ ܡܘܕܝ ܝܠܗ ܦܝܫܐ؟ ܗܝܕܪܘܓܝܢ. ܟܡܐ ܦܝܫܠܗ ܠܐܟܐ؟ ܬܪܝ. ܐܝܕܢ ܟܡܐ ܡܙܝܕܢ؟ ܬܪܝܢ ܗܝܕܪܘܓܝܢ. ܕܪܣ ܠܗ ܗܝܕܪܘܓܝܢ. ܗܕܝܐ ܕܪܣ ܠܗ، N ܕܪܣ ܠܗ، O ܕܪܣ ܠܗ، H ܕܪܣ ܠܗ، ܟܠܗ ܝܠܗ ܬܩܘܠܐ. ܡܘܕܝ ܦܝܫܐ ܠܝ؟ ܐܠܟܬܪܘܢ̈ܐ. ܟܡܐ ܡܙܝܕܢ؟ ܐܠܟܬܪܘܢ̈ܐ. ܐܬܝܢ ܚܙܝܢ ܟܡܐ ܐܠܟܬܪܘܢ̈ܐ ܟܐ ܡܙܝܕܢ ܠܐܟܐ. ܠܕܐܘܐ ܓܒܐ ܟܡܐ ܐܝܬܠܝ ܫܚܘܢܬܐ؟ ܓܠܘܙܬܐ ܚܕ. ܝܬܝܪ ܟܡܐ ܐܝܬܠܝ ܠܐܟܐ؟ ܬܪܝ ܣܝܘܡ̈ܐ. ܐܝܕܢ ܠܐܟܐ ܟܡܐ ܦܠܛ ܠܝ؟ ܣܝܘܡܐ ܚܕ. ܠܕܐܘܐ ܓܒܐ ܕܝܢ، ܕܝܕܥܢ ܐܢܐ ܟܡܐ ܪܩܡ ܠܐܟܐ، ܬܩܠܢ ܕܪܣ. ܐܘܐ ܓܒܐ ܟܡܐ ܝܠܗ؟ 0. ܐܝܕܢ ܟܡܐ ܐܠܟܬܪܘܢ ܡܙܝܕܢ ܕܦܐܫ 0؟ ܓܠܘܙܐ ܚܕ. ܟܡܐ ܦܐܫ ܠܝ؟ 0. ܐܝܕܢ ܚܕ ܐܠܟܬܪܘܢ ܡܙܝܕܢ. ܐܝ ܐܘܪܚܐ ܕܐܝܬܠܝ ܐܢܐ ܓܘ ܟܬܒܐ. ܐܝ ܐܘܪܚܐ ܕܐܝܬܠܝ ܐܢܐ ܓܘ ܟܬܒܐ. ܐܬܝܢ ܚܙܝܢ ܐܢܐ ܐܘܪܚܐ ܚܕܐ ܐܚܪܬܐ ܥܒܕܬܢ ܗܘܐ ܠܗ، ܒܘܫ ܦܫܝܛܬܐ ܝܗܘܐ. إنه ܐܡܝܪܝ ܐܢܐ ܡܢܝܢܐ ܕܐܟܣܕܬܐ ܕܗܘ ܠܐܣܛܘܟܣܐ ܕܝܠܗ ܒܪܝܐ ܐܠܗ ܐܟܣܕܬܐ. ܐܢ ܝܗܘܐ ܡܢܝܢܐ ܢܬܪܐ ܕܝܗ ܚܕ. ܐܬܝܢ ܚܙܝܢ ܟܡܐ ܝܠܗ ܠܐܟܐ؟ ܚܡܫܐ. ܟܡܐ ܦܝܫܠܗ؟ ܣܝܘܡܐ ܚܡܫܐ. إشارة ܕܝܗ ܠܐ ܡܫܘܚܠܦܬܐ. ܚܘܝܢܐ ܕܝܗ ܠܐ ܝܠܗ ܡܫܘܚܠܦܐ. ܐܝܕܢ ܡܘ ܥܒܕܢ؟ ܪܩܡܐ ܡܒܨܪܢ ܒܚܕܕܐ. ܚܡܫܐ ܒܨܪ ܐܪܒܥܐ. ܚܕ ܐܠܟܬܪܘܢ. ܐܢ ܐܝܬܠܝ ܐܢܐ ܚܕ ܢܬܪܐ. ܐܢ ܐܝܬܠܝ ܬܪܝ ܢܬܪ̈ܐ ܡܚܝܢ ܐܘܐ ܐܠܟܬܪܘܢ ܒܗܘ ܡܢܝܢܐ ܕܢܬܪܐ. ܐܝܕܢ ܡܙܝܕ ܠܝ ܚܕ. ܐܝ ܝܠܗ ܦܘܥܠܐ ܕܐܢܝ ܐܝܬܠܢ ܠܐܟܐ ܓܕܡܬܐ. ܐܝܬܠܝ ܐܘܐ ܦܘܥܠܐ ܕܓܕܡܬܐ ܘܐܘܐ ܝܠܗ ܦܘܥܠܐ ܕܐܟܣܕܬܐ. ܗܕܝܐ ܥܒܕܢ ܟܘܢܫܐ. ܡܘ ܥܒܕܢ؟ ܟܘܢܫܐ. ܩܡ ܥܒܕܢ ܟܘܢܫܐ، ܚܙܝܢ ܡܢܝܢܐ ܕܢܬܪܐ ܬܪܘܝ ܦܘܥܠܐ ܕܡܝܐ، ܡܢܝܢܐ ܕܦܚܠܬܐ، ܡܢܝܢܐ ܕܐܠܟܬܪܘܢ̈ܐ ܬܪܘܝ ܦܘܥܠܐ ܕܡܝܐ ܝܢ ܠܐ. ܐܢ ܠܐ ܝܠܗ ܕܡܝܐ ܡܕܪܣܢ. ܐܢ ܠܐ ܝܠܗ ܕܡܝܐ ܠܐܟܐ ܡܕܪܣܚ ܠܗ ܨܦܝܝ. ܐܢ ܠܐ ܝܠܗ ܕܡܝܐ ܡܘ ܥܒܕܚ ܒܝܗ؟ ܡܕܪܣܚ ܠܗ. ܐܟܐ ܟܡܐ ܐܝܬܠܝ؟ ܬܡܢܝܐ. ܐܟܐ ܟܡܐ ܐܝܬܠܝ؟ ܚܕ. ܐܝܕܢ ܐܘܐ ܓܒܐ ܟܡܐ ܕܡܨܝܢ ܡܚܝܢ ܒܬܡܢܝܐ. ܠܡܘ؟ ܕܕܪܣ ܐܠܝ ܡܢ ܕܗܘ ܓܒܐ. ܡܢ ܕܗܘ ܓܒܐ ܐܚܪܢܐ. ܐܝܕܢ ܒܬܪ ܐܢܐ ܡܚܝܠܝ ܒܬܡܢܝܐ، ܐܘܐ ܦܐܫ ܟܡܐ؟ ܬܡܢܝܐ. ܐܘܐ ܦܐܫ ܠܝ ܟܡܐ؟ ܬܡܢܝܐ ܒܘܬ ܬܪܝ، 16. ܐܘܐ ܦܐܫ ܠܝ ܟܡܐ؟ ܬܡܢܝܐ، ܕܐܢܐ ܓܕܡܢܗ. ܐܘܐ ܦܐܫ ܠܝ ܟܡܐ؟ ܬܡܢܝܐ. ܐܘܐ ܦܐܫ ܠܝ ܟܡܐ؟ ܬܡܢܝܐ. ܗܕܝܐ ܐܬܝܢ ܥܒܕܢ ܟܘܢܫܐ ܕܐܢܐ ܬܪܘܝ. ܚܕ ܚܕ ܡܪܟܒܐ ܡܫܪܝܢ ܡܢ ܐܟܣܕܬܐ ܘܒܬܪ ܕܗܝܓܗ ܨܠܝܢ ܠܓܕܡܬܐ. H2S ܐܝܬܠܝ ܚܕ ܐܚܪܢܐ؟ ܠܝܬܠܝ ܚܕ ܐܚܪܢܐ. ܐܝܕܢ ܨܠܐ H، ܐܝܬܠܢ H2S ܨܠܐ ܡܐܟ ܕܝܠܗ. ܕܝܠܢ H2S ܨܠܐ ܡܐܟ ܕܝܠܗ. H2S. ܟܘܢܫܐ ܕܐܢܝ ܐܝܬܠܢ ܬܘܩܠܬܐ ܕܐܟܣܕܬܐ. ܘܓܕܡܬܐ. ܟܘܢܫܐ ܕܬܪܘܝ. إذن ܐܬܝܢ ܚܙܝܢ. ܟܬܒܚ ܠܕܐܘܐ ܓܒܐ. ܐܘܐ ܨܠܐ ܡܟ ܕܝܠܗ. ܟܡܐ ܐܝܬܠܢ ܠܐܟܐ؟ H2S ܝܬܝܪ. ܡܝ̈ܐ، ܟܡܐ ܐܝܬܠܝ ܠܐܟܐ ܡܝ̈ܐ؟ ܐܪܒܥܐ. ܐܢܐ ܟܡܐ ܝܠܗ؟ ܬܡܢܝܐ. ܐܢ ܐܝ ܐܪܒܥܐ ܨܠܝܐ ܦܝܫܐ ܟܡܐ ܝܠܗ ܠܐܟܐ؟ ܐܪܒܥܐ. ܬܡܢܝܐ ܕܐܙܐ ܐܢܐ ܢܝܢ ܡܢ ܦܥܠܢ̈ܐ ܘܦܠܝܛܐ ܕܥܒܕܢ ܒܘܨܪܐ ܓܘ ܡܥܡܠܐ ܕܝܗܝ. ܒܘܨܪܐ ܓܘ ܡܥܡܠܐ ܕܝܗܝ. ܝܥܢܝ ܐܟܐ ܝܙܠܗ ܟܠܗ ܝܬ ܦܝܫܐ ܠܝ ܐܪܒܥܐ. ܠܐ ܟܬܒܢ ܐܢܐ ܦܠܝܛܐ ܚܕ ܪܫܐ، ܠܐ، ܟܬܒܢ ܦܥܠܢ̈ܐ ܕܐܝ ܬܘܩܠܬܐ ܟܡܐ. ܟܡܐ ܐܝܬܠܝ ܠܐܟܐ؟ ܬܡܢܝܐ ܡܢ NO3 ܓܠܘܙܐ ܚܕ ܝܬܝܪ. ܐܟܐ H ܟܡܐ ܐܝܬܠܝ؟ 16. ܘܐܝܐ ܟܡܐ ܝܠܗ؟ 10. إذن ܐܝܐ ܦܝܫܐ ܠܝ ܐܫܬܐ، ܐܝܐ ܕܐܙܐ ܟܠܗ. ܕܝܢ ܐܝܐ ܕܐܙܐ ܟܠܗ. إذن ܠܐܟܐ ܦܝܫܐ ܠܝ ܐܫܬܐ ܡܢ ܦܪܘܬܝܢܐ. ܝܬܝܪ. ܐܝܐ ܗܝ ܐܠܟܬܪܘܢ ܟܠܗ ܕܐܙܠܝ، ܐܢܐ ܟܠܗ ܥܒܝܕܐ ܠܝ ܐܝܐ ܕܬܢܒܠܢ ܐܠܟܬܪܘܢܐ ܡܢ ܐܚܕܕܐ. إذن ܐܘܐ ܝܠܗ ܐܫܬܐ، ܐܘܐ ܝܠܗ ܦܐܫ ܠܢ ܠܐܟܐ ܙܠܗ ܐܠܟܬܪܘܢܐ. ܐܬܝܢ ܚܙܝܢ ܡܘܕܝ ܝܠܗ ܐܝܬܠܝ ܠܐܟܐ. SO4 ܟܡܐ ܝܠܗ؟ ܦܝܫܠܗ ܠܢ، ܐܝܬܠܢ ܠܐܟܐ ܠܨܠܐ. SO4 ܓܠܘܙܐ ܬܪܝ. ܝܬܝܪ. ܐܝܐ ܙܠܗ، ܐܝܐ ܙܠܗ، ܟܡܐ ܦܝܫܐ ܠܝ؟ ܬܡܢܝܐ ܡܢ NO2. ܝܬܝܪ. ܟܡܐ ܕܩܬܬ̈ܐ ܕܡܝ̈ܐ ܦܝܫܠܗ ܠܝ ܠܐܟܐ؟ ܐܪܒܥܐ ܡܢ ܕܩܬܬ̈ܐ ܕܡܝ̈ܐ. ܐܪܒܥܐ ܡܢ ܕܩܬܬ̈ܐ ܕܡܝ̈ܐ. ܗܕܝܐ ܐܬܝܢ ܚܙܝܢ ܠܐܟܐ. ܦܪܩ ܠܝ، ܬܩܝܠܐ ܠܝ. ܒܣ ܐܢܐ ܡܘܕܝ ܥܒܕܢ؟ ܡܨܠܝܢ ܐܗܐ ܬܘܩܠܬܐ ܩܕܡܝܬܐ ܕܐܝܬ ܗܘܐ ܠܝ. ܡܬܢ ܚܘܬܗ ܕܝܗ ܚܕ ܪܫܐ. ܐܝܢܝ ܗܘܐ ܬܘܩܠܬܐ ܩܕܡܝܬܐ ܗܘܠܗ؟ ܐܝܐ ܗܘܐ ܬܘܩܠܬܐ. ܐܝܐ. ܨܦܝܝ، ܐܝ ܬܘܩܠܬܐ ܩܕܡܝܬܐ. ܡܨܠܝܢ. ܡܨܠܝܢ ܠܐܟܐ. H2، ܟܠ ܚܕ ܘܚܘܬܗ ܕܝܗ، ܡܟ ܕܝܠܗ. ܟܠ ܚܕ ܘܚܘܬܗ ܡܨܠܝܢ ܡܟ ܕܝܠܗ ܩܕܡܝܐ. ܕܝܠܢ ܡܘ ܦܠܛ ܠܢ؟ ܦܠܛ ܠܢ H2SO4 ܝܬܝܪ NO2 ܝܬܝܪ H2O. ܐܢܐ ܝܠܗ ܗܘܠܗ ܦܠܝܛܐ ܡܢܗ. ܗܕܝܐ ܚܙܝܢ ܡܥܡܠܐ ܕܝܗܝ، ܡܥܡܠܐ ܕܝܗܝ ܐܝܢܝ ܝܠܗ؟ ܐܝܐ ܬܘܩܠܬܐ. ܡܥܡܠܐ ܕܝܗܝ ܡܬܢ ܪܫ ܕܐܝܐ ܬܘܩܠܬܐ. ܕܝܠܢ ܕܬܝܕ H2S ܟܡܐ ܦܝܫܠܗ ܠܢ؟ ܚܕ. ܐܬܝܢ ܚܙܝܢ ܗܘ ܐܚܪܢܐ ܕܐܝܬܠܝ ܐܢܐ ܠܐܟܐ. ܐܝܢܝ ܝܠܗ؟ NO3. ܙܐ ܡܘܠܚܐ ܥܒܘܕ ملاحظة. ܟܡܐ ܕܐܝܬܠܝ ܡܥܡܠܐ ܕNO2، ܗܕܟ ܡܬܢ ܪܫ HNO3. ܕܠܐ ܡܘ؟ لأنه ܐܢܐ ܫܪܝܐ ܡܝܐ ܝܠܗ. ܐܢ ܐܝܬܠܝ ܒܨܘܪܐ ܗܝܕܪܘܓܝܢ ܓܘ ܕܝܗ ܬܪܝ، ܢܬܪܝ، ܐܢܐ ܡܨܝܢ، ܐܝܘܢܐ، ܡܨܝܢ ܫܩܠܢ ܡܢ ܫܪܝܐ ܡܝܐ ܕܝܗ ܡܙܝܕܢ. ܕܝܠܢ عادي ܝܠܗ ܡܙܝܕܢ ܓܘ ܕܝܗ. إذن ܟܡܐ ܝܠܗ ܐܘܐ، ܗܘ ܐܝܘܢ ܕܝܠܗ ܐܣܝܪܐ ܒܗܝܕܪܘܓܝܢ، ܟܡܐ ܐܝܬܠܢ ܡܥܡܠܐ ܕܝܗ؟ ܗܕܟ ܡܬܢ ܩܕܡ ܟܠܗ ܐܝܬܠܢ ܠܐܟܐ ܐܝܢܝ، ܩܕܡ ܟܠܗ ܐܝܬܠܢ ܠܐܟܐ ܐܘܐ ܡܪܟܒܐ ܕܐܝܬܠܝ. ܕܝܠܢ ܩܕܡ ܟܠܗ ܚܡܘܨܐ. ܐܢܐ ܝܘܢ ܟܡܐ ܝܠܗ ܐܝܬܠܝ ܠܐܟܐ؟ ܩܕܡ ܟܠܗ ܚܡܘܨܐ ܟܡܐ ܝܠܗ؟ ܬܡܢܝܐ. ܕܝܠܢ ܬܡܢܝܐ ܐܝܬܠܝ ܠܐܟܐ. ܬܡܢܝܐ ܡܢ H. ܗܝܕܪܘܓܝܢ ܟܬܒܢ. ܐܬܝܢ ܚܙܝܢ ܗܘ ܕܒܪܐ. H2SO4. ܟܡܐ ܝܠܗ ܩܕܡ ܕܝܗ؟ ܚܕ. ܕܝܠܢ ܟܡܐ ܝܠܗ ܩܕܡ ܕܝܗ؟ ܚܕ. NO3، NO2، ܟܡܐ ܝܠܗ ܩܕܡ ܕܝܗ؟ ܐܝܬܠܢ ܠܐܟܐ ܬܡܢܝܐ. ܟܡܐ ܝܠܗ ܩܕܡ ܕܝܗ؟ ܬܡܢܝܐ. H2O، ܡܝܐ، H2O، ܟܡܐ ܝܠܗ؟ ܐܪܒܥܐ. ܕܝܠܢ ܟܡܐ ܝܠܗ ܐܝܬܠܢ ܠܐܟܐ؟ ܐܪܒܥܐ. إذن ܐܝܐ ܝܠܗ ܬܘܩܠܬܐ ܕܐܝܬܠܝ ܠܐܟܐ ܐܚܪܝܬܐ. إذن ܐܬܝܢ ܚܙܝܢ ܡܘܕܝ ܡܥܡܠܐ ܕܐܝ ܬܘܩܠܬܐ؟ ܡܨܝܢ ܦܠܛܢ ܡܐܟܐ ܚܕ، ܬܡܢܝܐ، ܒܬܪ ܬܩܝܠܐ ܠܝ، ܒܬܪ ܐܢܐ ܩܡ ܬܩܠܢ، ܩܡ ܬܩܠܢ ܗܘܐ ܠܗ ܠܐ ܡܨܢ ܦܠܛܢ ܗܘܐ ܠܗ. ܕܝܠܢ ܩܡ ܬܩܠܢ ܗܘܐ ܠܗ ܠܐ ܡܨܢ ܐܢܐ ܦܠܛ. إذن ܐܝܐ ܝܠܗ ܐܘܪܚܐ ܐܝܬܠܢ ܠܐܟܐ ܬܩܠܬܐ ܕܬܘܩܠܝܬ̈ܐ ܕܐܝܬܠܢ ܐܟܣܕܬܐ ܘܓܕܡܬܐ، ܐܝܟܐ؟ ܓܘ ܫܪܝܐ ܚܡܘܨܐ. ܐܝܬܠܢ ܛܘܦܣܐ ܪܒܐ ܐܝܬܢ ܓܘ ܟܬܒܐ ܡܢܗ ܘܫܪܝܬܘܢ ܠܢ. ܫܪܝܬܘܢ ܡܢܗ ܕܝܕܥܝܬܘܢ ܕܐܟܝ، ܒܣ نفس ܦܣܘܥܝܬ̈ܐ ܫܪܝܬܘܢ. نفس ܦܣܘܥܝܬ̈ܐ ܫܪܝܬܘܢ. ܗܕܝܐ ܐܬܝܢ ܚܙܝܢ ܓܘ ܫܪܝܐ ܕܐܢܝ ܐܝܬܠܝ ܠܐܟܐ ܚܕ ܟܢܝܐ. ܓܘ ܫܪܝܐ ܐܝܢܝ؟ ܟܢܝܐ. ܫܒܚ ܠܗ ܐܘܐ، ܟܬܒܚ ܫܪܝܐ ܟܢܝܐ ܗܡ ܗܘ ܫܩܠܚ ܠܗ ܢܝܚܐ ܛܘܦܣܐ ܐܠܗ. ܫܪܝܐ ܟܢܝܐ ܐܝܬܠܝ ܐܢܐ ܠܐܟܐ. ܐܬܝܢ ܚܙܝܢ ܫܪܝܐ ܟܢܝܐ. ܫܪܝܐ ܟܢܝܐ. ܡܘܕܝ ܐܝܬܠܝ ܠܐܟܐ ܫܪܝܐ ܟܢܝܐ؟ ܡܬܒܘ ملاحظة. ܓܘ ܫܪܝܐ ܟܢܝܐ ܐܝܬܠܝ ܐܢܐ ܠܐܟܐ ܡܢ ܓܒܐ ܕܡܙܝܕ ܗܡ ܗܝ نفس الحالة ܝܗܘܐ. ܩܕܡܝܐ ܐܝܬܠܢܝ ܬܩܠܬܐ ܕܐܣܛܘܟܣܐ ܒܪܐ ܥܠ ܓܕܡܬܐ. ܐܝ ܚܕ. ܬܪܝ، ܐܝܓܗ ܕܐܢܐ ܬܩܠܢ أكسجين، ܡܙܝܕܢ ܠܐܟܐ ܟܠ ܒܨܪܬܐ ܓܘ ܚܕ أكسجين O، ܡܙܝܕ ܬܪܝܢ OH ܠܐܟܐ. ܕܝܢܐ، ܘܟܠ ܡܙܝܕܬܐ ܕܚܕ، ܐܝܬܠܢ ܬܪܝܢ OH، ܦܐܫ ܡܘܙܝܕܐ ܐܠܢܝ ܚܕ ܕܩܬܐ ܕܡܝܐ ܘܬܩܠܢ ܠܝ. ܕܝܠܢ، ܐܢܐ ܐܝܬܠܢܝ ملاحظات ܠܐܟܐ. ܐܬܝܢ ܫܩܠܢܝ ܠܐܟܐ ܚܕ ܛܘܦܣܐ. ܛܘܦܣܐ ܐܝܬܠܢܝ ܒܐܡܪܐ ܝܠܗ، ܗܘ ܛܘܦܣܐ ܕܐܝܬܠܝ ܠܐܟܐ. ܛܘܦܣܐ. ܒܘܥܪܕ ܐܝܬܠܝ بوتاسيوم عام. ܕܐܢܝ ܐܝܬܠܢܝ ܠܐܟܐ. ܐܝܬܠܝ ܠܐܟܐ ܕܩܬܐ ܕܡܝܐ. ܡܘ ܦܠܛ ܠܝ؟ ܦܠܛ ܠܝ KOH، ܡܢ ܕܝܗ ܝܠܗ ܗܘܦܐ ܕهيدروجين. ܐܘ ܝܠܗ ܗܘܦܐ، ܐܘ ܝܠܗ AQ، ܐܘ ܝܠܗ Al، ܐܘ ܝܠܗ ܛܡܝܡܐ. ܩܘܠ ܠܦܘܥܠܐ ܐܬܐ ܠܦܘܬ ܦܘܥܠܐ ܕܐܟܣܕܬܐ. ܐܝܬܠܢ ܠܐܟܐ ܓܕܡܬܐ. ܗܕܝܐ ܐܝܬܠܝ ܐܝܐ ܬܘܩܠܬܐ، ܒܣ ܩܕܡܝܐ ܡܘܕܝ ܬܥܒܕܢ؟ ܫܩܠܢ ܡܢܝܢܐ ܕܐܟܣܕܬܐ ܕܗܘ ܗܘܠܐ ܕܐܝܬܠܝ ܟܠܝܗܝ. ܐܢܐ ܩܕܡܝܐ ܫܪܝܢ ܐܝܘܢܝܐ ܘܡܬܢ ܡܢܝܢܐ ܕܐܟܣܕܬܐ ܕܝܗ. ܐܝܕܢ ܐܬܝܢ ܚܙܝܢ K ܝܠܗ ܐܣܛܘܟܣܐ ܛܡܝܡܐ، X ܝܠܗ، ܡܢܝܢܐ ܕܐܟܣܕܬܐ ܕܝܗ ܟܡܐ ܝܠܗ؟ 0، ܝܬܝܪ. ܐܝܬܠܢܝ H2O ܝܠܗ Al، ܗܡ ܗܘ ܠܐ ܦܝܫܐ ܐܝܘܢܐ. ܐܝܕܢ ܟܠ ܚܕ ܡܢܗ ܟܡܐ ܝܠܗ؟ ܐܘ ܝܠܗ ܣܝܘܡܐ ܚܕ، ܐܘ ܝܠܗ ܓܠܘܙܐ ܬܪܝ. ܦܠܛ ܠܝ. ܡܘ ܦܠܛ ܠܝ؟ ܐܝܬܠܢܝ ܠܐܟܐ K ܝܬܝܪ OH، ܠܡܘ؟ ܝܠܗ ܬܪܘܝ AQ. ܡܘܕܝ ܝܠܗ AQ؟ ܫܪܝܐ ܡܝܢܝܐ. ܐܝܕܢ ܐܢܐ ܡܨܝܢ ܬܘܕܢ ܓܠܘܙܐ. ܐܘ ܟܠܗ ܓܠܘܙܐ، ܐܘܐ ܝܠܗ ܦܐܫ ܠܝ ܣܝܘܡܐ ܚܕ، ܐܘܐ ܓܠܘܙܐ ܬܪܝ، ܐܘܐ ܣܝܘܡܐ ܚܕ، ܟܠܗ ܝܠܗ ܡܬܐ ܓܘ ܓܪܐ، ܪܫ ܓܪܐ، ܐܝܬܠܝ ܓܠܘܙܐ ܚܕ. ܒܬܪ ܕܝܗ ܝܬܝܪ ܐܝܢܝ ܐܝܬܠܢܝ ܠܐܟܐ؟ ܝܬܝܪ H2 ܝܠܗ ܗܘܦܐ. ܗܘܦܐ ܟܡܐ ܝܠܗ ܡܢܝܢܐ ܕܐܟܣܕܬܐ ܕܝܗ؟ 0. ܐܝܕܢ ܠܐܟܐ ܐܝܬܠܢܝ ܬܪܝܢ ܫܘܚܠܦܐ. K ܫܘܚܠܦ ܠܗ ܠܣܝܘܡܐ. ܡܘ ܒܪܐ ܠܗ ܐܠܗ ܡܢܝܢܐ ܕܐܟܣܕܬܐ؟ ܙܝܕ ܠܗ. ܐܝܕܢ ܐܝܢܝ ܦܘܥܠܐ ܒܪܐ ܠܗ ܐܠܗ؟ ܐܟܣܕܬܐ. ܘܐܝܬܠܢܝ ܐܝܢܝ ܐܚܪܢܐ؟ هيدروجين. هيدروجين ܡܢ ܣܝܘܡܐ ܚܕ ܒܨܪܗ، ܦܝܫܠܗ 0. ܟܡܐ ܝܠܗ؟ 0، ܝܥܢܝ ܒܨܪܗ. ܟܡܐ ܐܝܬܠܢܝ؟ ܓܕܡܬܐ. ܕܝܠܢ ܐܝܬܠܢܝ ܠܐܟܐ ܐܟܣܕܬܐ ܘܐܝܬܠܝ ܠܐܟܐ ܓܕܡܬܐ. ܐܝ ܦܪܩܠܢܝ ܡܢܗ، ܫܦܚ ܠܗ. ܗܕܝܐ ܐܬܝܢ ܠܐܟܐ، ܐܘܐ ܝܠܗ ܦܘܢܝܐ ܕܝܗ، ܐܬܝܢ ܐܢܐ ܡܘܕܝ ܥܒܕܢ. ܗܕܝܐ ܫܩܠܢ ܦܘܥܠܐ ܦܠܓܝܐ ܝܠܗ ܦܘܥܠܐ ܕܐܟܣܕܬܐ. ܐܝܢܝ ܝܠܗ ܕܐܟܣܕܬܐ؟ بوتاسيوم 0، S ܝܠܗ، ܡܘ ܦܐܫ ܠܢܝ؟ K ܣܝܘܡܐ ܚܕ، AQ. ܐܝܕܢ ܠܐܟܐ ܐܬܝܢ ܚܙܝܢ ܒܣ بوتاسيوم ܕܐܝܬ ܠܝ أكسجين ܓܘܗ. ܐܝܕܢ ܟܠ ܐܝܐ ܚܕ ܦܠܝܛܐ ܝܠܗ ܚܕ. ܐܟܣܕܬܐ ܝܠܗ ܓܘܗ، ܝܠܗ ܡܢܝܢܐ ܕܐܟܣܕܬܐ ܠܐܟܐ. ܚܕ ܐܟܣܕܬܐ ܡܘ ܡܢ 0 ܦܝܫܠܗ ܚܕ، ܝܥܢܝ ܣܢܝܩܐ ܝܗܘܐ ܠܚܕ إلكترون ܛܘܠܩ ܠܗ. ܚܕ إلكترون ܛܘܠܩ ܠܗ. ܐܬܝܢ ܚܙܝܢ ܐܘ ܦܘܥܠܐ ܬܪܝ ܐܝܢܝ ܐܝܬܠܝ ܠܐܟܐ، ܝܠܗ H ܘܦܠܛ ܠܝ ܐܢܐ ܦܘܥܠܐ ܕܓܕܡܬܐ ܫܩܠܢ. ܦܘܥܠܐ ܕܓܕܡܬܐ. ܐܝܢܝ ܝܗܘܐ H2O، ܡܚܕܕܐ ܝܗܘܐ ܟܠܝܗܝ. ܣܝܘܡܐ ܚܕ ܐܝܬܠܢ ܐܘ ܕܒܪܐ ܝܠܗ ܓܕܡܬܐ، ܒܣ ܗܘ ܫܩܠܢ، ܫܩܠܢ ܗܘ ܐܚܪܢܐ. ܡܘ ܦܠܛ ܠܢܝ؟ ܦܠܛ ܠܢܝ H ܒܣ ܝܠܗ 0. ܗܘܦܐ ܝܠܗ 0. ܐܝܕܢ ܐܬܝܢ ܚܙܝܢ ܬܪܝ، ܬܪܝ ܦܠܛ ܠܗ، ܕܪܣܬ ܝܠܗ. O، ܟܡܐ ܐܝܬܠܝ ܠܐܟܐ؟ ܚܕ. ܐܝܕܢ ܠܐܟܐ ܟܡܐ ܡܙܝܕܢ؟ ܬܪܝ OH ܓܠܘܙܐ. ܐܝܕܢ ܟܠ ܚܕ، ܟܠ ܬܪܝ ܡܢ OH ܡܙܝܕܢ ܚܕ ܡܢ H2O. ܡܙܝܕܢ ܡܢ ܚܕ، ܐܡܝܪܬܢ ܬܡܐ. ܟܠ ܬܪܝ ܡܢ OH ܡܙܝܕܢ ܕܗܘ ܓܒܐ ܐܚܪܢܐ OH. ܚܕ ܡܢ H2O. ܐܬܝܢ ܚܙܝܢ ܡܢܝܢܐ ܕܪܣܬ ܝܠܗ. ܬܪܝ ܘܬܪܝ ܗܝܕܪܘܓܝܢ ܐܪܒܥܐ. ܬܪܝ، ܬܪܝ، ܬܪܝ ܦܐܫ ܠܝ ܐܪܒܥܐ. ܐܘܝܐ ܚܕ ܘܚܕ ܬܪܝ. ܐܝܐ ܬܪܝ ܕܪܣ ܠܗ. ܐܝܕܢ ܠܐܟܐ ܕܪܣ ܠܗ. ܐܝܢܝ ܦܝܫܐ ܠܢܝ؟ ܦܝܫܐ ܠܢܝ ܠܐܟܐ ܐܠܟܬܪܘܢܐ. ܡܢ ܚܕ ܦܝܫܠܗ 0 ܒܨܪܗ. ܟܡܐ؟ ܚܕ ܐܠܟܬܪܘܢ. ܒܣ ܐܢܐ ܟܡܐ ܢܬܪܐ ܐܝܬܠܝ ܠܐܟܐ؟ ܬܪܝܢ. ܟܠ ܚܕ ܢܬܪܐ ܚܕ ܐܠܟܬܪܘܢ ܩܢܐ. ܟܠ ܚܕ ܢܬܪܐ ܚܕ ܐܠܟܬܪܘܢ ܩܢܐ. ܝܥܢܝ ܟܡܐ ܐܝܬܠܝ ܠܐܟܐ ܐܢܐ؟ ܬܪܝܢ ܐܠܟܬܪܘܢ̈ܐ. ܕܝܠܗ، لأنه ܐܢܐ ܠܝܬܠܝ ܚܕ، ܠܐ ܝܠܗ ܚܕ ܗܝܕܪܘܓܝܢ، ܬܪܝ ܗܝܕܪܘܓܝܢ. ܐܘܐ ܡܢܝܢܐ ܕܢܬܪܐ ܡܚܝܢܐ ܒܥܝܐ ܐܠܟܬܪܘܢ̈ܐ ܕܝܝ ܡܛܠܘܩܐ ܠܗ. ܟܠ ܚܕ ܢܬܪܐ ܛܠܩ ܚܕ، ܩܢܐ ܚܕ ܐܠܟܬܪܘܢ. ܐܝܕܢ ܠܐܟܐ ܟܠ ܗܝܕܪܘܓܝܢ ܩܢܐ ܚܕ ܐܠܟܬܪܘܢ. ܐܝܬܠܝ ܬܪܝ، ܬܪܝܢ ܐܠܟܬܪܘܢ̈ܐ. ܐܝܕܢ ܐܝܬܠܝ ܐܢܐ ܬܪܝܢ ܦܘܥܠ̈ܐ. ܐܝܕܢ ܗܕܝܐ ܡܕܪܣܢܐ ܠܚܕܕܐ ܕܬܥܒܕܢ ܟܘܢܫܐ. ܡܬܢܐ ܚܘܬ ܚܕܕܐ ܕܠܐ ܡܘܕܝ ܕܬܗܘܝ ܣܢܝܐ ܐܠܝܢܝ ܠܐܟܐ، ܕܐܟܝ ܥܒܕܢܐ ܟܘܢܫܐ ܕܝܗ. H2O ܝܬܪ H2O، ܬܪܝ H2O، ܚܕ ܬܪܝ ܦܝܫܐ ܠܝ ܬܪܝ. ܐܝܕܢ ܠܐܟܐ ܠܐ ܟܬܒܢ ܬܪܝ H2O. ܠܐ، ܕܡܝܐ، ܐܝܕܢ ܡܥܡܠܐ ܕܝܗ ܡܙܝܕܢܐ. ܝܬܪ ܟܡܐ ܐܝܬܠܢܝ؟ ܬܪܝ ܐܠܟܬܪܘܢ̈ܐ. ܡܘ ܦܠܛ ܠܝ؟ H2 ܝܬܪ ܬܪܝ ܡܢ OH ܓܠܘܙܐ. ܗܕܝܐ ܐܬܝܢ ܚܙܝܢ ܟܘܢܫܐ، ܐܝܬܠܢܝ ܐܢܐ ܬܪܝܢ ܬܘܩܥܠܝܬ̈ܐ. ܟܘܢܫܐ ܕܦܘܥܠܐ ܕܐܟܣܕܬܐ ܘܦܘܥܠܐ ܕܐܢܝ ܐܝܬܠܢܝ ܠܐܟܐ ܓܕܡܬܐ. ܡܘ ܦܠܛ ܠܝ؟ ܦܘܥܠܐ ܕܐܟܣܕܬܐ ܘܦܘܥܠܐ ܕܓܕܡܬܐ ܕܥܒܕܢܐ ܟܘܢܫܐ. ܚܕ ܚܕ، ܚܕ ܚܕ، ܡܫܪܝܢ ܒܐܘܐ. K، ܐܝܢܝ ܝܠܗ؟ ܐܟܐ ܐܝܬܠܝ ܚܕ ܐܚܪܢܐ K، ܐܘ ܐܝܘܢܝ ܝܠܗ ܡܓܡܥ ܡܢܗ، ܐܘ ܐܝܘܢܝ، ܐܘ ܐܣܛܘܟܣܐ، ܐܝܕܢ ܨܠܐ K. ܐܘ ܐܣܛܘܟܣܐ ܝܠܗ ܛܡܝܡܐ. ܝܬܪ ܐܝܬܠܝ ܚܕ ܡܢܕܝ ܐܚܪܢܐ ܦܥܠܢܐ ܠܐܟܐ؟ ܠܐ. 2 H2O، ܬܪܘ ܕܩܬܬ̈ܐ ܕܡܝ̈ܐ ܐܝܬܠܝ ܚܕ ܐܚܪܬܐ؟ ܠܝܬܠܝ. ܒܣ ܐܢܐ ܩܡ ܟܢܫܢ ܐܝܬܠܝ ܚܕ ܡܢܕܝ ܡܫܪܝܬܐ ܡܢܘ. ܡܢܝܢܐ ܐܠܟܬܪܘܢ ܓܘ ܟܬܒܐ ܫܒܝܐ، ܐܝܕܢ ܐܝܐ ܡܘܕܝ ܥܒܕܢܐ؟ ܡܚܝܢܐ ܒܘܬ ܬܪܝ ܕܬܪܩ ܐܝܐ ܡܢ ܕܐܝܐ. ܕܝܠܗ ܐܝܐ ܡܢ ܕܐܝܐ. ܐܝܕܢ K ܟܡܐ ܦܝܫܠܗ ܐܠܢܝ ܠܐܟܐ؟ ܦܝܫܐ ܐܠܝ ܬܪܝܢ K ܡܐܟܐ ܘܬܪܝ K ܡܐܟܐ ܘܚܕ ܬܪܝ ܐܠܟܬܪܘܢ̈ܐ ܡܬܡܐ ܐܝܐ ܓܕܡܐ ܡܢܕܝܐ. ܐܝܕܢ ܬܪܝ K ܛܡܝܡܐ. ܝܬܪ ܬܪܝ ܕܩܬܬ̈ܐ ܕܡܝ̈ܐ. ܡܘ ܦܠܛ ܠܝ؟ ܬܪܝܢ ܡܢ ܐܝܘܢ ܕܐܘܐ. ܝܬܪ ܐܝܬܠܝ ܠܐܟܐ ܬܪܝ ܡܢ OH، ܝܬܪ H2، ܐܝܬܠܝ ܠܐܟܐ ܗܘܦܐ. ܝܬܪ H2 ܗܘܦܐ. ܐܢ ܐܬܝܢ ܚܙܝܢ ܗܘ ܝܗܒܠ ܗܘܐ ܠܝ ܐܝܘܢܐ، مثلا ܐܢܐ ܡܕܪܣܢܐ ܗܕܝܐ، ܦܝܫܐ ܬܪܝ ܡܢ K ܝܬܪ ܐܝܬܠܢ ܬܪܝܢ ܡܢ ܕܩܬܬ̈ܐ ܕܡܝ̈ܐ، ܐܝ L ܝܠܗ، ܐܝ S ܝܠܗ، ܦܠܛ ܠܝ ܬܪܝ ܡܢ KOH. ܝܬܪ ܗܘܦܐ ܕܗܝܕܪܘܓܝܢ. ܐܝ ܝܠܗ ܬܩܠܬܐ. ܓܘ ܫܪܝܐ ܡܘܕܝ ܐܝܬܠܢ ܠܐܟܐ؟ ܡܝܝܐ. ܓܘ ܫܪܝܐ ܡܝܝܐ. ܐܬܝܢ ܫܩܠܢ ܚܕ ܛܘܦܣܐ ܐܚܪܢܐ، ܚܕ ܛܘܦܣܐ ܐܚܪܢܐ. ܡܘܕܝ ܐܡܪ ܠܝ؟ ܗܘܠܗ ܐܡܪܐ ܐܠܢܝ ܠܐܟܐ ܟܡܐ ܝܠܗ ܡܢܝܢܐ ܕܕܩܬܬ̈ܐ ܓܘ ܕܩܬܬ̈ܐ ܕܡܝ̈ܐ ܓܘ ܦܘܥܠܐ ܕܐܟܣܕܬܐ ܠܦܘܥܠܐ ܕܐܬܐ. ܝܥܢܝ ܒܣ ܦܘܥܠܐ ܕܐܟܣܕܬܐ ܒܥܝܐ. ܕܝܢ ܒܣ ܦܘܥܠܐ ܕܐܟܣܕܬܐ ܒܥܝܐ. ܒܥܕܢܐ ܕܬܩܠܬܐ ܘܐܡܪ ܠܝ ܚܕ ܛܘܦܣܐ ܐܬܝܐ ܓܘ ܚܫܝܬܐ، ܒܥܕܢܐ ܕܬܩܠܬܐ ܦܘܥܠܐ ܦܠܓܝܐ ܠܐܟܣܕܬܐ ܠܦܘܥܠܐ ܕܐܬܐ. ܐܝܢܝ ܝܢܐ ܦܘܥܠܐ؟ ܐܡܪ ܠܝ S ܝܬܪ HNO3 ܦܠܛ ܠܝ H2SO4 ܝܬܪ NO2 ܝܬܪ H2O. ܐܘܐ ܦܘܥܠܐ ܓܘ ܫܪܝܐ ܚܡܘܨܝܐ. ܚܡܘܨܝܐ. ܡܢܝܢܐ ܕܕܩܬܬܐ ܕܡܝܐ ܫܘܐ. ܐܠܦ، ܬܠܬܐ ܕܩܬܬܐ ܓܘ ܦܥܠܢ̈ܐ. ܒܝܬ، ܬܠܬܐ ܕܩܬܬܐ ܓܘ ܦܠܝܛ̈ܐ. ܓܡܠ، ܐܪܒܥܐ ܕܩܬܬܐ ܓܘ ܦܥܠܢ̈ܐ. ܕܠܬ، ܐܪܒܥܐ ܕܩܬܬܐ ܓܘ ܦܠܝܛ̈ܐ. ܐܪܒܥܐ ܕܩܬܬܐ ܓܘ ܦܠܝܛ̈ܐ. ܐܝܕܢ ܐܬܝܢ ܚܙܝܢ ܦܠܛܢ ܡܢܝܢܐ ܕܐܟܣܕܬܐ ܟܠ ܣܛܘܟܣܐ. ܐܘܐ ܟܡܐ ܝܠܗ؟ 0. ܨܦܝܝ؟ ܐܘܐ 0. ܐܘܐ ܟܡܐ ܐܝܬܠܢ ܝܠܗ ܠܐܟܐ؟ ܐܢ ܐܬܝܢ ܚܙܝܢ ܐܘܐ ܦܠܛ ܠܝ ܣܝܘܡܐ 5. ܐܘܐ ܟܡܐ ܝܠܗ؟ ܣܝܘܡܐ 6. ܐܘܐ ܟܡܐ ܝܠܗ؟ ܣܝܘܡܐ 4. ܐܘܐ ܣܝܘܡܐ 1 ܘܓܪܘܙܐ 2. ܐܘܐ ܓܪܘܙܐ 2. 1. ܐܝܕܢ ܐܝܢܝ ܐܝܬܠܢ؟ ܐܘܐ 1 ܙܝܕ ܠܗ. ܕܠܬ، S ܙܝܕ ܠܗ، OH ܠܐ ܡܫܚܠܘܦܐ، ܘN ܒܨܪܐ. ܐܝܕܢ ܐܝܟܐ ܝܠܗ ܦܘܥܠܐ ܕܐܟܣܕܬܐ؟ ܦܘܥܠܐ ܕܐܟܣܕܬܐ ܗܘ ܝܠܗ، ܗܘ ܙܝܕ ܓܘܗ ܡܢܝܢܐ ܕܢܬܪܐ. ܠܐ ܝܠܗ ܡܢܝܢܐ ܕܐܟܣܕܬܐ ܕܐܘܐ ܣܛܘܟܣܐ. ܐܘܐ ܡܘܕܝ ܝܠܗ ܦܘܥܠܐ؟ ܓܕܡܬܐ. ܐܝܕܢ ܐܢܐ ܝܕܥ ܠܝ ܝܥܢܝ ܦܘܥܠܐ ܕܐܟܣܕܬܐ ܘܝܥܢܝ ܦܘܥܠܐ ܕܓܕܡܬܐ. ܐܝܕܢ ܫܩܠܢ ܠܗ S0 ܐܝܬܠܢ ܝܠܗ ܠܐܟܐ. ܦܠܛ ܠܝ ܡܘܕܝ؟ ܦܠܛ ܠܢ ܝܠܗ ܠܐܟܐ SO4 ܟܠܗ ܓܠܘܙܐ 2 ܣܝܘܡܐ 6. ܘܬܩܠܢ ܠܗ. ܟܡܐ ܕܩܬܬܐ ܕܡܝܐ ܡܬܢ ܠܐܟܐ؟ ܐܪܒܥܐ ܕܩܬܬܐ ܕܡܝܐ. ܘܐܟܐ ܟܡܐ ܡܬܢ؟ ܡܬܢ ܠܐܟܐ ܬܡܢܝܐ ܡܢ ܗܝܕܪܘܓܝܢ. ܬܡܢܝܐ ܡܢ ܗܝܕܪܘܓܝܢ. ܐܝܘܢܐ ܕܗܝܕܪܘܓܝܢ. ܘܡܘܕܝ ܝܠܗ ܦܝܫܐ ܠܢ ܐܚܪܢܐ؟ ܦܝܫܐ ܠܢ ܠܐܟܐ ܐܫܬܐ ܐܠܟܬܪܘܢ̈ܐ. ܐܝܕܢ ܐܝܢܝ ܝܠܗ ܦܘܢܝܐ ܬܪܝܨܐ؟ ܐܝܢܝ ܝܠܗ ܦܘܢܝܐ ܬܪܝܨܐ؟ ܠܐܟܐ. ܝܕܥܝܬܘܢ ܐܚܬܘܢ ܦܠܛܝܬܘܢ ܠܗ ܦܘܢܝܐ ܬܪܝܨܐ ܒܬܪ ܫܪܝܬܐ ܕܐܝܐ ܫܘܐܠܐ.